ཀ་ས་ཇུ། ཏེ་ནེ་དེ་རིང་ཡང་རྒྱང་མཐོང་ཁང་བརྒྱུད་དེ་ཏེ་ནེ་ཉེ་ཞ་ལྷན་རྒྱས་སི་ཏེ་ནེ་སྤྱན་ལམ་མ་ཏེ་ནེ་ང་དེ་རིང་མཚན་ཉིད་སྐོར་ལ་ཏེ་ནེ་ཤེས་རིག་མེ་ལོང་ང་དང་སྒྲིག་རིམ་ཅིག་ཁུར་ཏེ་ང་མཇལ་ཏེ་ཨིན། ཀ་ཟུག་ཏེ་ནེ་ང་དང་དག་ས་ལ་དྭགས་སི་ནང་ཏེ་ནེ་མཚན་ཉིད་སློབ་གྲྭ་ཞུ་ན་ཏེ་བོ་ང་དང་ལ་དྭགས་སི་ནང་མ་མིང་ཆོད་སྐུལ་ཅིག་ཨིན་ནོག། ཀ་བོ་ཏེ་ནེ་ང་དང་ཨིན་ན་ཅི་ས་སྒང་ཏོག་ན་ང་དང་མཛད་དེ་ཡོད་དེ་ནོག། ཤེས་རིག་མ་ན་ཁག་ཆེན་མོ་ཞིག་ཏེ་ང་དང་སྲུང་ཨིན་སྐྱོབ་ཨིན་ཅིག་ང་དང་ཡོད་དེ་ནོག། ཏེ་ནང་ཏེ་ནེ་དེ་རིང་ཏེ་ནེ་ང་ཨི་མཚན་ཉིད་སྐུལ་ལ་ཏེ་ནེ་རི་མོའི་ནང་ཀ་བོ་ཏེ་ནེ་ང་དང་དཔོན་ཞུས་ཏེ་ཏེ་ནེ་ང་དང་དཔོན་ཆེན་མཁས་པའི་རི་མོ་ཞུ་མཁན་པོ་བདེན་པའི་ཏེ་ནེ་ང་དང་དཔོན་ཅིག་ག་མེན་ན་ང་དང་འཇོན་ན་མ་ནོག་ཞུ། ཏེ་ཙོགས་སྔོན་ང་དང་མཛད་ཅེས་སི་ཏེ་འོང་ནི་ང་དང་ཚིར་ཀའི་ནང་ང་དང་ཨི་ཀ་སློབ་ཕྲུག་མ་མང་པོ་ཞིག་ཏེ་ནེ་དགེ་རྒན་སྐུ་དྲིན་ཅན་ནི་ཏེ་ནེ་ང་དང་ང་ཡོག་གི་ནང་ཏེ་ནེ་ང་དང་བཞུགས་ས་མཛད་དེ་ཏེ་ནེ་སློབ་ཕྲུག་མ་མང་པོ་ཞིག་ང་དང་ཕྱག་ལས་གང་ཤན་མཛད་དེ་འདུག། ཏེ་ནེ་ཨི་ཁག་ཅིག་ཏེ་ནེ་དེ་རིང་ཉེ་ཞ་ལྷན་རྒྱས་ལ་གཟིགས་ས་མཛད་དེ། རྒན་ཕྱག་འཚལ། ཏེ་ནེ་བདེན་པའི་རང་དབང་ལ་ཇུ་ཉེ་རང་མ་ཏེ་ནེ་དཔོན་ཨིན་ནའང་ལ་ཇུ་མ་བརྩོན་འགྲུས་ཅན་ཅིག་མཛད་དེ་ཉེ་རང་སློབ་སྦྱོང་མ་མང་པོ་ནན་ན་མཛད་དེ་ནོག། ད་ཨི་ཀ་ཉེ་རང་སློབ་སྦྱོང་ནན་ཏེ་ལོ་ཙམ་ཅིག་སོང་བ་ལ་ཇུ། ང་ཨི་ཀ་ལོ་ཧ་ལམ་ཅིག་ལོ་གཉིས་ཙམ་ཅིག་སོང་ཡ་ལེ། ཀ་ས་ཇུ། ཨིན་ན་པེན་ཊིང་བོ་ང་དང་ཏེ་ནེ་སྦྱངས་སེ་ལེ། ཐང་ཀ་པེན་ཊིང་བོ་སྦྱངས་སེ། ཀ་ས་ཇུ། ད་གཞན་ད་ཏེ་བདེན་པའི་ང་དང་ཤེས་རིག་མ་ཁག་མ་ཆེན་མོ་ཞིག་ཡོད་དེ་ནོག། ཏེ་ནང་ཏེ་ནེ་དཔོན་ཟེར་མཁན་པོ་ཏེ་ནེ་དཔོན་ཆེན་མཁས་པའི་རི་མོ་ཞུས་ཏེ་ཡོང་ལ་ཇུ། ཏེ་མ་རི་མོ་མ་དྲག་པོ་ཞིག་ཀ་བོ་ཏེ་ནེ་ང་དང་མཆོད་ཁང་ཞིག་ཨིན་ཅིག་དགོན་པ་ཞིག་ཨིན་ཅིག་ཡང་མེན་པ་ང་དང་གྲོང་པ་མང་པོའི་ནང་ཏེ་ནེ་ང་དང་རི་མོ་མཛད་ཅེས་སི་ལུགས་འདུག་ཡོང་ལ་ཇུ། ད་དང་ཏེ་ནེ་ཏེ་ནེ་ཡར་རྒྱས་སི་དུས་ལ་ཏེ་ནེ་ཉེ་རང་ཀ་བོ་ཞིག་ཐུགས་ལ་དགོངས་ས་རང་ཡོང་ལ་ཇུ། ཀ་བོ་ཏེ་ནེ་ང་དང་དག་ས་ཉེ་ཞ་ཕྲུ་གུ་ཆུང་ངུ་ནེ་སྦྱང་མཛད་དེ་ཏེ་ནེ་ཨི་ཙོགས་སི་ངོ་ནེ་ང་དང་ཡོང་གེ་ང་དང་རྒྱུ་ཞིག་ང་དང་འགྱུར་ཐུབ་ཅེས་འདུག་ག་ཀ་བོ་ཞིག་འདུག་ཉེ་རང་། ད་ཨི་ཐོག་པོ་ཟེར་ན་བདེན་པ་རང་མ་ང་དང་ཁྱེད་ན་སྦྱང་ན་མ་རྒྱ་ལ་ཕན་ཐོགས་སང་ཡོད་དེ་ནོག་ཡ་ལེ། ཏེ་ནེ་བདེན་པ་རང་ང་དང་ཅི་ཏང་ཨིན་ན་ང་དང་འཇིག་རྟེན་པའི་ལོ་ཤར་ནང་ཏེ་ནེ་ང་དང་ནང་ཆོས་སྐོར་ལ་ཤར་ནང་ཏེ་ནེ་ང་དང་རི་མོ་མ་མང་པོ་ཞིག་ཏེ་ནེ་ནང་ཆོས་སྐོར་ལའང་ཡོད་དེ་ནོག། ཏེ་ནེ་ང་དང་ནང་ཆོས་སྐོར་ལའང་ཏེ་ནེ་མ་ནེ་ཙམ་ཐུབ་ཏེ་ནེ་སྦྱང་ཅེས་སི་མོ་ཁང་ཐོབ་དེ་ནོག་ཡ་ལེ། ཨི་ཀ་ཏེ་ནེ་ང་དང་དུས་སང་ཡོད་དེ་ནོག་ཡ་ལེ། སྐྱོད་ཅིག་སྐྱོད་ཅིག། གཞན་ད་ཏེ་ནེ་བདེན་པའི་ང་དང་སྔན་མ་ཏེ་ནེ་ང་དང་ཏེ་ཙོགས་ཤིག་ང་དང་སྐབས་ཤིག་མ་ན་མེད་དེ་ནོག་ལ་ཇུ། དཀོན་མོ་ཞིག་ཐོབ་དེ་ནོག། ཀ་ང་དང་དཔོན་ཅིག་སྦྱང་ནེ་ཉམ་པོ་ཏེ་ནེ་དཔོན་ནི་དགེ་རྒན་ཅིག་ང་དང་བསྟེན་དགོས་སོང་ལ་ཇུ། ཏེ་ནེ་དཔོན་ནི་དགེ་རྒན་ཅིག་བསྟེན་ན་ཉམ་པོ་ཏེ་ནེ་མ་ན་ཡུལ་མང་པོ་ཞིག་ན་ང་དང་བརྟག་དཔྱད་མཛད་དེ་ཏེ་ནེ་དཔོན་མཁས་པ་ཞིག་འདུག་ག་ཏེ་ཀ་ན་ཏེ་ནེ་ང་དང་དགེ་ཕྲུག་ཅིག་ང་དང་ནན་དུ་མི་འདུག་བསམ་ཅེས་སི་མ་དཀའ་ངལ་ཆེན་མོ་ཞིག་ཡོད་པའི་ནོག་ཇུ། ཨིན་ནའང་སོ་ཏེ་ཅན་ནི་དག་ས་ཏེ་ནེ་ང་དང་མཚན་ཉིད་སྐུལ་ང་དང་ཨི་ཀ་ཡོད་དེ་ནོག་ལ་ཇུ། ཨིན་ན་ཏེ་ནེ་ང་དང་ཚིར་ཀ་ནང་བཞིན་ཅིག་ང་དང་ཡོད་དེ་ནོག་པ། ཨི་སྐབས་པོ་ཏེ་ནེ་ཕྲུ་གུ་ཚང་མས་ང་དང་ནན་དགོས་ཤེས་ཚོ་ཙམ་ཅིག་ཁག་ཅན་འདུག། ད་ཨིན་ན་མ་ནེ་རང་རང་ཏེ་ནེ་ཨིན་ཊེ་རེསྚ་ཡོད་ན་མ་སྐབས་ཡ་ལ་ཡོད་དེ་ནོག་ཡ་ལེ། ཨིན་ནི་ང་དང་ཏེ་ནེ་ལྕོག་ལམ་སར་ལ་ཏེ་ནེ་མཚན་ཉིད་སྐུལ་ལེ་ན་ཏེ་ནེ་མ་ཊི་ཅར་རང་ཏེ་ནེ་མ་ནེ་དགེ་རྒན་ལ་མ་མཁས་པ་བཞུགས་སེ་ཡོད་དེ་ནོག། ཏེ་ནེ་ཙམ་ཐུབ་ཉེ་ཞ་ཏེ་ནེ་ཨི་རུ་ཏེ་ནེ་སྦྱང་ང་སྐྱོད་དགོས་ཤེས་ཁག་ཅན་ཨིན་ནོག་ཡ་ལེ། དང་དེ་རིང་ངས་ཏེ་ནེ་དུས་པོ་དང་མཐུན་ཏེ། ཏན་ཏན་ཇུ། ཨི་ཀ་ན་ཡང་ནོ་ནོ་ཞིག་བཞུགས་སེ་འདུག་གོང་ཇུ། ཏེ་ནེ་ནོ་ནོ་ཀ་ནེ་བཞུགས་སེ་ནོག་ལ་ཇུ། ཇུ་ལེ། ཀ་ལེ་ངའི་མིང་བཀྲ་ཤིས་ཆོས་སྒྲོན་ཨིན་ལེ། ཡ་ལེ། ང་ཉི་མོན་ཨིན་ལེ། ཀ་ས་ཇུ། ཏེ་ནེ་ཉེ་རང་ཨི་ཏེ་ནེ་དཔོན་ལྷབ་ཅེས་སི་ཏེ་ནེ་འདོད་པའོ་ཏེ་ནེ་ཀ་ཟུག་ཅིག་སྐྱེ་ཉེ་རང་། ང་ཆུང་ནེ་པེན་ཊིང་ཅི་ཏོང་ཨིན་ཊེ་རེསྚ་ཡོད་ཨིན་ཡ་ལེ། ཡ་ཡ། ཏེ་སྟིང་ནེ་ང་གྲེ་ཇུ་ཨེ་ཤན་ཅོས་ཏེ་སྟིང་ནེ་ཏེ་ནེ་ཇོབ་བོབ་ཅོས་ཏེ་སྟིང་ནེ་པོསྚ་གྲེ་ཇུ་ཨེ་ཤན་སྟིང་ནེ་ཡང་ཏེ་ནེ་ངའི་བསམ་ད་ཨི་པེན་ཊིང་ཨི་ཟུག་པེ་ན་ཏེ་ནེ་ནང་ཆོས་ངན་པང་ཙ་ཞིག་འབྲེལ་ཡོད་པ་སང་ང་ལ་སྐྱིད་པོ་ཚོར་པ་སང་ཏེ་ནེ་ངའི་བསམ་ཨི་ན་པེན་ཊིང་ཨི་ན་ཡོང་ཅེས་པོ་ཐང་ཀ་པེན་ཊིང་ཨི་ན་ཡོང་ཅེས་པོ་མ་རྒྱལ་ལ་ཆ་ཆ་རག་བསམ་ཡ་ལེ། ཏན་ཏན་ཏན་ཏན། ད་བདེན་པའི་ང་དང་ཐང་ཀ་ཞུ་ན་འོང་ལ་ཅི་སྐུ་ཐང་ཏེ་ནེ་ང་དང་ཆེ་ཆུང་མ་ཆེན་མོ་མང་པོ་རིག་ང་དང་མཛད་ད་ནོག་ལེ། ད་ཨིན་ན་ཏེ་ནེ་ནོ་ནོ་རང་ལོ་ཙམ་ཅིག་སོང་ཨིན་ན་ཏེ་ནེ་ཐང་ཀ་དག་ས་ཚུགས་པ་ཏེ་ནེ་ཙམ་ཅིག་ཉེ་རང་ཨིད་ཚིམས་པོ་ཅིག་ང་དང་ལོབ་ས་ལ་ཡ་ད་རུང་ཉེ་རང་བརྩོན་འགྲུས་མཛད་དེ་ཅིག་ད་རུང་ལྷབ་དགོས་ཤེས་སི་ཏེ་འདོད་པ་རག་ག་གུ་ཤག། ཀ་ས་ལེ། ད་ང་ད་ལོ་ནང་ལོ་རིམ་གཉིས་པ་ཨིན་ནེ་ལེ། ཡ་ཡ། ཏེ་ནེ་ད་ད་རུང་ཨིན་ན་ཐང་ཀའི་ནང་ངའི་རྒན་ནི་མོལ་ལེ་ནང་བཞིན་ཨིན་ན་མ་ནེ་ཙམ་ཞིག་ཌི་ཊེལ་ཉེ་རང་ཟ་ན་ལ་ཏེ་མ་ཚར་ཅེས་མ་ནེ་མེད་ཀྱག་ཟུག་ག། ཏན་ཏན། ཏེ་ཕི་ཨིན་ན་ལོབ་ཤེས་སི་སྐབས་སུ་མ་མང་པོ་འདུག་ལེ། ད་ང་ལ་ལོ་དྲུག་ཨིན་ཀྱག་ལེ། ད་དག་ས་ལོ་བཞི་ཁོང་ངི་ BFA ཀོར་སི་ཨི་ཀ་ནེ་སན་ཌེ་སྐུལ་ནེ་ཐོབ་ཏེ་ནོག་ཨ་ལ་ལེ། ཡ། Bachelors in Fine Arts ཟེར་ཏེ། ཏེ་ཨིན་ནའང་ང་ཡི་ཀོར་སི་བོ་ཚར་ཏེ་སྟིང་ནེ་ང་རྒན་མཉམ་པོ་ཡང་པྲོ་ཇེཀ་ནེ་ནེན་ཅིག་ཁོང་མཉམ་པོ་ཞབས་ཕྱི་ཞུ་ཨིན་ཅིག་ཨིན་ན་མང་པོ་ལོབ་ཤེས་སི་སྐབས་འདུག་ལེ། ད་མ་ཚར་ཅེས་མི་རག་ལེ། ཀ་ས། མ་བུམ་པ་རེ་དྲག་མ་བུམ་པ་རེ། ད་ཨི་ཙོགས་སི་ཏེ་ནེ་ང་དང་ཁྱོག་ཐོང་ན་ཆུང་ངུ་ནེ་ནང་ལ་ཇུ་རྩལ་ཡོང་དགོས་ཤེས་པོ་ཙམ་ཅིག་ཁག་ཅན་འདུག། དང་ཏེ་ནེ་དུས་དང་བསྟུན་ཏེ། རྩལ་ལི་ཐོག་ལ་ཞུ་ན་ཚང་མ་ལ་ཡོད་ཏིག་འདུག་ཧ་ལ་རེ། ཡ་ཡ། ཨིན་ནའང་དུས་རང་ཨ་ཕི་ཡ་དུས་མ་སལ་ཅེས་སི་བཞག་སྟེ། དེ་ཚལ་བོ་ཁོང་ཡང་པོ་ལིཤ་ཅོ་ཉན་ཅེས་མི་རུག་པ་ལེ། ཏན་ཏན། ད་དེ་རིང་ངེ་ཞ་ཨེ་ཀ་སློབ་ཕྲུག་རེ་ཀ་སྐྱོད་ན་མཚན་ཉིད་ལ་གཟིགས་ས་ལ་སྐྱོད་ན་གོ་མ། དེ་ནེ་ངེ་ཞ་རྒྱུས་ཆ་ནོག་ཁྱེད་ཉེ་རེ་ན་ཚལ་བོ་དག་ས་ཀ་ལེ་ཝལ་ཅིག་འདུག་ག་ལེ། དེ་ནེ་ཀ་ཀུ་ལེ་ཀུ་ལེ་རྒན་ནི་བསླབ་བྱ་མཉམ་པོ་དེ་ནེ་གྲོགས་པ་ཀུན་མཉམ་པོ་སྦྱང་ཡིན་ཅིག་སི་ནི་ཡར་གྱི་མཉམ་པོ་ཁྲིད་ཡིན་ཅིག་ན། དེ་ནེ་ཡུ་མ་རྒྱལ་ལ་རྒྱལ་ལ་ཆ་ཅེས་ཅང་སུག་ལེ་ཀ། ད་ཨིན་ན་དེ་ནེ་ང་ཏང་ཁྱོག་ཐོང་ན་ཆུང་ཚང་མས་ཙམ་ཅིག་དེ་ནེ་ང་ཏང་སྙིང་རུས་དང་མཉམ་པོ་ལ་ཅུ་ཅིག་ད་ང་ཏང་ལ་དྭགས་སི་དེ་ནེ་ཤེས་རིག་དང་འབྲེལ་ཏེ་ཨིན་ཁན་བེ་ཤ་སེ་དེ་ནེ་ཙམ་ཅིག་དེ་ནེ་ང་ཏང་སློབ་སྦྱོང་ཡུ་མཛད་ན་ཀ་ཏོ་ཨིན་ན་དེ་ནེ་ང་ཏང་ཡོང་གེ་རྒྱུ་ཅིག་ཨིན་ནང་ཡ་མེན་པ་ང་ཏང་རང་རང་དེ་ནེ་ལ་དྭགས་སི་དེ་ནེ་ཤེས་རིག་ཅིག་སྲུང་ཅེས་སི་དེ་ནེ་སྐབས་ཤིག་ཨིན་ནང་ཡོང་ནེ་ན་ཙམ་ཅིག་དེ་ནེ་ང་ཏང་ཕན་ཐོགས་ཅན་ཅིག་ཆ་ཆ་འདུག། ཡུ་མ་ཕན་ཐོགས་འདུག་ལེ་ཅེས་ཞུ་ན། འོ་དེ་མོལ་ལ་མི་རུག་ལེ། དེ་རིང་མ་ནེ་ནམ་ང་ཏང་མ་ནེ་སུ་ཟེར་ཏེ་ཨ་ལེ། ཏན་ཏན། དེ་འོ་དེ་ཤེས་རིག་པོ་ང་ཏང་ཡི་མ་སྐྱོབ་ན་དེ་ནེ་ང་ཏང་སྦྱང་ཡིན་མ་འདུག་ན། དེ་ནེ་ཡུ་ཀུ་ལེ་ཀུ་ལེ་སྟོང་ཤེས་སི་ཟུར་ག་ལེབ་ཏོན་ཧ་ལེ། ཏན་ཏན། དེ་ཕི་ཡ་ཡུ་མ་ཁག་ཅན་འདུག་ལེ། ཡུ་ཉེ་རང་རི་མོ་ཨིན་ཤི་དེ་ནེ་སྐལ་པ་ཅར་ཨིན་ཤི་ཧ་ལ་ལེ། དེ་ནེ་མེ་ཌི་སན་ཨིན་ནོག་ང་དེ། འོ་དེ་ཚང་མ་ང་ཏང་གཟིགས་ཨིན་ཅིག་དེ་ཀ་བརྟག་དཔྱད་ཅོ་ཨིན་ཅིག་དེ་ནེ་སྦྱང་ཨིན་ཅིག་ཀུ་ལེ་ཀུ་ལེ་དེ་ནེ་དུས་རེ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 ་ཅོས་ཏེ་ན་མ་འདོད་པ་སྐྱེན་ཅུན་ཅུན་དེ་ནེ་ཡུ་ཅང་ན་མ་སྐྱིད་པོ་འདུག་ལེ། སྐྱོད་ཅིག་ད་ཨི་ལོ་གཉིས་སི་རིང་སི་ན་དེ་ནེ་ཉེ་རང་ཙམ་ཅིག་དེ་ནེ་ང་ཏང་ཉེ་རང་རང་ཨིན་ན་དེ་ནེ་སྤོབས་པ་སྐྱོད་དེ་དྲག་དེ་ནེ་ང་ཏང་རི་མོ་མཛད་ཅེས་ལ་དེ་ནེ་ལག་པ་བཀོལ་ཉན་ཅེས་ན་དེ་ན་ཙོགས་ལ་དེ་ནེ་ཐང་ཀ་བཞེངས་ཅེས་དེ་ཚང་མའི་ན་དེ་ནེ་དགེ་རྒན་སྐུ་དྲིན་ཅན་ནི་ཙམ་ཅིག་དེ་ནེ་དྲིན་ལན་ཅིག་དྲག་ཉེ་རང་། རྒན་ཚེ་རིང་རྡོ་རྗེ་ད་མ་སྐུ་དྲིན་ཆེན་མོ་ཡོད་ལེ། ང་ཡི་ག་ཨེཌ་མི་ཤན་སལ་ཅེས་དེ་ནེ་ཅི་ཟེར་ན་ང་ཡང་ཨ་འོ་ནེ་སིལ་ཏེ་ཡོངས་པའི་ཨིན་ཁན་ཅིག་སློབ་ཕྲུག་ཅིག་ཨིན་པ་སང་། དེ་ནེ་ཁོང་ཡང་པ་ནེ་དབྱེ་བ་མེད་པ་དེ་ནེ་པུ་ར་ལྡེ་མོ་ཅོས་ཏེ་ཧ་ལ་ལེ། བེ་སིག་ནེ་ཕར་ལ་ང་ཡ་ལབས་སེ་ན་ཧ་ལ་ལེ། དེ་ནེ་ཨི་ལོ་གཉིས་པའི་ནང་ཀོ་ང་སྤེ་ར་མ་མང་པོ་རྒྱུས་སོང་ཡ་ལེ། ཇེ་སེ་ཐར་པ་ཐོབ་ཅེས་སི་ཇེ་སེ་ང་ཏང་གསུང་གྲོལ་ཟེར་ཞུ་ནོག་མཐོང་གྲོལ་ཞུ་ནོག་ཧ་ལ། ད་ཨི་ང་ཏང་རི་མོ་བོ་ང་རྒན་ནི་མོལ་ལ་རག་མཐོང་གྲོལ་ལི་ཟུག་ཤིག་ནོག། ཨིན་ན་ང་ཏང་སྒོམ་རྒྱབ་སེ་ནང་པད་སྒོམ་རྒྱབ་ནང་ཨི་རི་མོ་ན་ཟུག་རྩི་ཚོན་ཕུལ་ཟ་ནེ་སྒོམ་རྒྱབ་ཁན་དང་ཙོགས་སེ་ནོག་ཟེར་ཏེ་དེ་ཕི་ཡ་སེམས་མི་ཀ་མ་ཁྱ་ལ་ཟུག་ལུས་ས་རག་ལེ་ཡ་ལེ། ཏན་ཏན། སེམས་པའང་ཐད་པོ་ལུས་ས་རག། དེ་ནེ་ཨི་ཀ་ལཱས་སི་ནང་ང་ཞའི་འཛིན་གྲྭའི་ནང་ཟུག་ཡོད་པ་ལེ་མ་པི་ལེ་ཕུལ་ཨེན་ཝའི་རོན་མེནཊ་ཅིག་ཡོད་ལེ། ཏན་ཏན་ཏན། དེ་ནེ་སྐྱིད་པོ་ལ་མོ་མཉམ་པོ་ཅི་ཚང་མ་ལོབས་ས་རག་ཁ་ས། བདེན་པ་ཉེ་རང་མོལ་མོལ་ལོང་ལ་ཅིག་དེ་ནེ་སློབ་ཕྲུག་གཅིག་ན་གཅིག་ཨིན་ན་དེ་ནེ་འབྲེལ་བདེ་མོ་ཞིག་ཡོང་དགོས་ཤེས། ཧ་བབ་ས་ལེན་ཅིག་དེ་ནེ་ང་ཏང་ཧང་སྤ་ཡང་སྤ་ན་ཅོ་ཅེས་པིན་ན་དེ་ཙམ་ཅིག་དེ་ནེ་ང་ཏང་ཡོན་ཏན་ནི་ང་ཏང་ནན་ཉན་ཅེས་སི་སྐབས་སུ་མ་རིག་འདུག། འོ་དེ་ན་མ་སྐབས་ཆེན་མོ་འདུག་ཡ་ལེ། དེ་ཅི་ཞུ་ན། དེ་ནེ་ཀའུ་ཤ་འབྲེལ་གཅིག་པ་ད་གྲོགས་པ་ནང་གྲོགས་པའི་འབྲེལ་གྱུར་ཧ་ལེ་ཀ་ལཱས་མེཊ་རེ། དེ་ནེ་ཡོང་སྒོའི་ཚུར་ལ་ཞུ་ན། ཡོང་སྒོའི་ཕི་ཡ་ང་ཏང་ཨི་ཀ་གྲོགས་པ་གུན་ནི་ཀ་འཛོམས་ཏེ་ནེ་དེ་ཀོ་མུ་ནི་ཊི་ཡོད་འདུག་ཧ་ལེ། ཏན་ཏན། དེ་ནེ་ང་ཡ་གུ་རུབ་ཨིན་ན་སོང་སྟེ་ཇེ་སེ་ཇ་ག་ཞེ་པྲོ་ཇེཀ་ཅིག་ཡོད་ན་ཨི་གུ་རུབ་པོ་ཨི་ཨ་རུ་ཆེན་ཨ་རུ་ཆེན་ཟེར་ཏེ་ཡོང་སྒོའི་སྐོར་ལ་མ་རྒྱལ་ལ་འདུག་ལེ་ཀ་སྐབས་དེ་ནེ། ཀ་ས། དོན་དག་ངེས་ཅན་གྲོས་གླེང་མཛད་དེ་མཛད་དེ་ཆོད་ཀྱག་མ་ཆོད། ཀ་ས། ཏན་ཏན་ཅིག་ད་ཨི་ཙོགས་སུ་ཅོ་ཅེས་སི་ན་དེ་ནེ་ཏམ་ཅིག་དེ་ང་ཏང་ཡོང་སྒོའི་རྒྱུ་ཞིག་ཡོང་ལ་ཅིག་གཞན་ད་དེ་ནེ་དག་ས་དེ་ནེ་ང་ཏང་དུས་ད་སྐྱིད་པོ་ཞིག་ཨིན་ནོག་པ། ཨིན་ནང་དེ་ནེ་ང་ཏང་དུས་ཡོད་ནང་དེ་ནེ་ང་ཏང་དུས་མེད་ཁན་ཙོགས་ཤིག་ཡོང་ལ་ཅིག་མ་ང་ཏང་ལས་མང་པོའི་ནང་མགོ་འཁོར་ཁན་ཙོགས་ཤིག་ཡོང་ལ་ཅིག་ད་ཨི་མགོ་འཁོར་ནེ་ཡང་པོ་དེ་ནེ་ལས་མང་པོའི་ང་ཏང་རྟོགས་འདུག་ཡོང་ལ་ཅིག་ད་དེ་རྟོགས་ས་ནེ་ཡང་པོ་དེ་ནེ་ལས་ཅིག་བཞག་ན་དེ་ལས་པའང་དེ་ནེ་ང་ཏང་ཨི་ཆེན་པོ་ཞིག་མ་འགྱུར་ཁན་ཅིག་ང་ཏང་ཁྲལ་ཅིག་ཙོགས་ཤིག་ཤར་ཡོང་ལ་ཅིག་ཨ་བང་ཅན་དེ་བང་ཅན་དེ་མེད་པ་ལ་སྣ་ཅིག་ཅིག་དེ་ནེ་ང་ཏང་རྒྱལ་ལ་ཅོས་སེ་མཛད་དགོས་ཤེས་སོ་ཙམ་ཅིག་གི་ཕྲུ་གུ་ཞིག་ཕི་ཁག་ཅན་གྱི་ཅི་དང་། འོ་ཙོགས་ད་མ་ཁག་ཅན་ཨིན་འདུག་ཡ་ལེ། ང་ཏང་ཐང་ཀ་པེན་ཊིང་ངི་ཀ་ལཱས་ནང་ཨིན་པ་སང་། ད་དེ་ན་ངའི་ཨི་ཕིལཌ་བོ་ངའི་ཅུས་ཅོས་སོང་ཧ་ལ་ལེ། ཏན་ཏན། ད་ཨི་བོ་ངའི་བསམ་རག་ཨིན་ནེ་ན་ངའི་བསམ་རག་ཨིན་ནེ་ན་ཡུ་ཚར་ཅེས་ཤིག་མི་རུག་ཧ་ལ་ལེ། ཙམ་ཞིག་སྦྱངས་ན་ངའི་ལའིཕ་ཨིན་ན་ཅི་སོང་ཟེར་ན་ལེ་ང་འོ་ན་ཙོགས་ཡོད་པིན་ཧ་ལ་ལེ། ད་གོ་མ་ཡུ་ཙེག་ཅོས་པ་དེ་ན་ཡུ་ཉན་ཅེར་ཧ་ལ་བསམ་སེ་ན་ཨ་འོ་ཆོ་བ་ཆད་པིན་ཧ་ལ་ལེ། ཏན་ཏན། དེ་བོ་ཆ་ན་པོ་ཅི་ཆ་རུག་ཟེར་ན་ངེ་ལ་ཐུག་ཡུ་ཟེར་ནོག་དེ་ནེ་ན། ཨི་བོའང་ཙ་པིག་ཞིག half knowledge dangerous knowledge ཟེར་ཁན་ཙོགས་སོང་ཙ་ན་ལུས་ས་རག་ཧ་ལ་ལེ། དེ་ཕི་ཡ་ད་ཨི་ཀ་ཡོང་ན་དེ་ནེ་བེ་སིག་ནེ་ལབས་པ་སང་ད་གོ་མ་རི་མོ་བྲིས་ཅོ་ནོག་ཧ་ལ་ལེ། རི་མོ་ནེ་ཕར་ལ་དེ་སྟིང་ནེ་ཚོན་སྐང་ཅེས་དེ་སྟིང་ནེ་དེ་ཀ་ནེ་ཡང་སྐམ་དང་ཅད་དུ་མང་པོ་རྒྱབ་པ་ལ་ཅད་དང་ཅེས། འོ་དེ་གུན་ཨིན་ན་ཕིལ་བོ་ཅོན་འདུག་སྟེ་མ་ནེ་ཅང་ཕན་ཐོགས་ཤིག་ཡོད་དེ་མི་རུག་ལེ། ཏན་ཏན། ཀ་ས། ཏན་ཏན། དེ་ན་ཙོགས་ལ་དེ་ནེ་ཨི་ཀ་གཞོན་ནུ་མ་ཞིག་ཞུ་ཞུ་དུ་ཡོང་ལ་ཅིག་དེ་ནེ་ཉེ་རང་མིང་ང་ཅི་ནོག་ལ་ཅིག། ཇུ་ལེ་ཀ་ལེ། ངའི་མིང་ང་བསོད་ནམས་སྒྲོལ་དཀར་ཨིན་ལེ། ང་སྐྱུ་མར་ཀ་ནེ་ཨིན་ལེ། ད་ཅོ་ཅོ་ལེ་དེ་བདེན་པའི་དེ་ནེ་ང་ཏང་འོང་ལ་ཅིག་གཞན་ད་དེ་ནེ་ང་ཏང་སྤོན་ཅོ་ཅེས་ཤིག་ཡ་ཤིང་ཁན་ཅོ་ཅེས་ཤིག་ཡ་ང་ཏང་ཅི་ཞིག་མཛད་དེ་ན་འོང་ལ་ཅིག་དེ་ནེ་བུ་ཚ་ཞིག་ལ་ཞིག་ཅོ་དེ་ནང་ལ་ཅིག་ཨིན་ནང་དེ་ནེ་ང་ཏང་སོ་དེ་ཅན་ནི་དུས་ཤིག་ཨིན་ནོག། དང་དེ་དུས་ལ་བུ་ཚ་ཟེར་རེ་བུ་མོ་ཟེར་རེ་དེ་ན་ཅང་ཡ་ཕེ་ཞིག་མ་ནེ་མེད་དེ་ནོག། ང་ཏང་ཚང་མ་ཕ་མ་འོ་ནང་རྒྱུས་ཡིན་ནོག། ང་ཏང་སློབ་ཕྲུག་འོ་ནང་རྒྱུས་ནོག། སྤྱི་ཚོགས་སི་ནང་དེ་ནི་ང་ཏང་ཚང་མ་རྒྱུས་ཡིན་ནོག་གི་ང་ཏང་བུ་མོ་འོ་ནང་དེ་ནི་ང་ཏང་འདྲ་འདྲ་ན་འདྲ་འདྲ་དེ་ང་ཏང་སྤུན་པོ་ན་སྤུན་པོ་དྲུང་ཡིག་བཏང་སེ་དེ་ང་ཏང་མཛད་ཅེས་ཉན་ཅེས་སི་དེ་ནི་སྐབས་ཤིག་ཡོད་དེ་ནོག། ཉེ་རང་ཙམ་ཅིག་དེ་ནི་བསོད་བདེ་ཅན་ཅིག་ཚོར་ར་རག། ཨི་ཙོགས་སི་དེ་ནི་རི་མོ་ག་དེ་ནི་ང་ཏང་སྐུ་ཐང་བཞེངས་ཅེས་སི་དེ་ནི་རི་མོ་ཡིན་ན་ང་རང་ཕྱག་ལས་མཛད་འདུག་པ། ཡིན་ན་ཙམ་ཅིག་ཉེ་རང་བསོད་བདེ་ཅན་ཅིག་བསམ་མ་རག། ཨི་ཀ་ལཱས་ན་ཁྱེད་ད་ནང་བུ་ཚ་ཞིག་ཡང་ཡོད་དོ་ནོག། ད་ཨི་བུ་མོ་ཞིག་ད་ཁ་ཅིག་ཟེར་འདུག་ག་ལེ། བུ་མོ་ཞིག་ཨི་ཟུག་པེན་ཊིང་ཞིག་ཅོ་རུག། ཨི་ཟུག་ཞིག་ཅོ་རུག། ད་ཨི་ཁྱེད་ད་ནང་བུ་མོ་ད་ཨི་ཟུག་ཞིག་ད་ཅི་ཟེར་ཤོག། པེན་ཊིང་པོ་ཨི་ཟུག་ཞིག་ཝེ་ལུ་མེད་ཁན་ཡོང་ཅི་མ་ཡོང་ཅི་མ་ན། ཀ་ཁྱེད་ང་ཏི་ཊེ་ཌི་ཤ་ནལ་ཨི་ཟུག་ཞིག་པེན་ཊིང་ཅིག་ནོག་ཟེར་ན་ཝེ་ལུ་མེད་ཁན་ཅིག་ཅོ་རུག་པ་ལེ། ཏེ་ང་ཁྱེད་ང་རེ་མདུན་ལའང་ཨི་ཟུག་འོ་དོ་ མོལ་ཁན་ཡོང་འདུག་ག་ལེ། ཡོང་ཡོང་སི་ཡ་ལེ། ཏེ་ནེ་ཨ་ཟུག་སྟོད་ཀ་ནང་ཨ་ཟུག་མང་པོ་ཡོངས། ཏེ་ནེ་ཨ་ཟུག་ཨང་ཨ་ཟུག་ད་ཁྱེད་རང་པེན་ཊིང་ཅིག་ཅོས་ཏེ་ཧ་ལ་ཨི་འོ་ཨ་ཟུག་ཞིག་ཟེར་ཁན་ནང་ད་ཡོང་ཆ་མ་ན་ཨ་ཟུག་ཞིག་ཡོངས་ལེ། ཀ་ས་ཅི། ཏེ་ནེ་ཅོ་ཅོ་ད་ཉེ་རང་ཨི་ཨ་ཟུག་ང་ཏང་རི་མོ་སྦྱང་ཅེས་སི་ཏེ་ནེ་ཉེ་རང་འདོད་པའོ་ཏེ་ནེ་ཀ་ཟུག་ཅིག་ཞིག་ཡོང་ལ་ཅོ། གོ་མ་ད་ཁྱེད་རང་ད་སྐུལ་ལ་ཧ་ལ་ལེ། ད་པེན་ཊིང་ཅོ་ཟ་ནེ་ཏེ་ཀ་ལཱས་ནང་ནེ་ད་ཙ་པིག་རིག་ད་ང་རང་ཟུག་ད་པེན་ཊིང་རིག་ཏེ་ཡང་རི་མོ་ཚུར་ཕྱི་མ་ན་ཅོན་འདོད་པིན། ཏེ་ནེ་ནང་ཡང་ཙ་པིག་ཙ་པིག་ཡང་ཨེ་ན་སོ་ཏེ་ཅོན་འདོད་པིན་ཡ་ལེ། ཏེ་ནེ་ང་ཟུག་10པ་པཱས་ཅོས་སེ་སྟིང་ནེ་ཏེ་ནེ་ཨི་ཁ་མཚན་ཉིད་སློབ་གྲྭའི་ནང་ཡོངས་པིན་ལེ། ཏེ་ནེ་ང་རང་ཨི་ཟུག་འདོད་པ་ཐ་ལ་ལེ། ཏེ་པེན་ཊིང་ཅོ་ཅེས་འདོད་པ་པ་སང་ཏེ་ནེ་ང་འོ་ཟོ་ཕེ་མི་ལི་ཟེར་ཏེ་ན་ཏེ་ང་ཨི་ཟུག་པེན་ཊིང་ཅོ་ཅེས་འདོད་པ་རག། ཏེ་ནེ་ང་མཚན་ཉིད་སྐོར་ལ་ཆེད་ཟེར་པ་སང་ཏེ་ནེ་ཕེ་མི་ལི་འོ་ན་འགྲིག་རག་འོ་ཟུག་ལོ་ལེ། ཀ་ས་ཅི། ཏེ་ཨི་ཡུ་ཏེ་ནེ་ང་ཏང་ཉེ་རང་འདོད་པའི་ནང་ཏེ་ནེ་ང་ཏང་དག་ས་མཚན་ཉིད་སྐུལ་ལ་ཉེ་རང་སྐྱོད་ཀ་འོང་ལ་སྦྱང་ལ། ཏེ་ནེ་ཕ་མ་ཙམ་ཅིག་ཏེ་ནེ་ང་ཏང་ཐུགས་ཐད་པོ་ཆ་རུག། ད་བུ་མོ་ཞིག་གི་ཏེ་ནེ་ང་ཏང་རི་མོའི་ནང་སྐྱོད་དེ་ནང་པོ་སྤོན་མཛད་དེ་ནང་པོ་ཙམ་ཅིག་ཏེ་ནེ་ཕ་མ་ཐུགས་ཐད་པོ་ཆ་རུག། ཁྱེད་རང་འགྲིག་ཅོས་ཏེ་ནོག། ད་ཨིན་ན་ལས་པོ་རང་ཐམས་ཏེ་ཟུག་ཅོ་ན་ཟུག་འགྲིག་གི་ནོག་ཟུག་ཟེར་འདུག། ཅིག་ཅིག་དོན་དག་ཏེ་ནེ་ང་ཏང་སྤོན་ཅིག་མཛད་དེ་ནང་པོ་ཏེ་ནེ་མཐར་སྐྱེལ་པོ་ཅིག་མཛད་ཟེར་ཏེ་ཉེ་རང་ཏེ་ནེ་སྤོབས་པ་སལ་ལེ་ཀྱང་ན། ཨོ་ལེ། ཅིག་ཅིག་ད་ཨིན་ན་ཏེ་ནེ་ཉེ་རང་མན་པ་ཡང་ཏེ་ནེ་ཕྲུ་གུ་ཉེ་རང་འདྲ་འདྲ་འོང་ལ་ཏེ་ནེ་ཉེ་རང་སྤོབས་པ་ཅུག་ག་མེད་ད་ཏེ་ནེ་ང་རི་མོ་སྦྱང་ཆེད་ཏེ་ནེ་ཁྱེད་རང་ཡོང་ཨིན་ན་བུ་མོ་ན་བུ་ཚེ་ན་ཅང་ཟུག་མེད་དེ་ནོག་ཟེར་ཁན་ནི་ཏེ་ཙོགས་ཤིག་ང་ཏང་གྲབས་རིག་ཙ་ཏེ་མེད་དེ། ཏེ་ནེ་ཀ་རེ་ལེ། ཨིན་ནའང་ད་འོ་ཟུག་ཟེར་འདུག་ག་ལེ། ཁྱེད་རང་འོ་ཟུག་ཞིག་ད་བུ་མོ་ཨིན་ནོག་འོ་ཟུག་ཅོ། ཏེ་ཡང་ཅོ་ན་ང་ཞ་ཉན་ན་མི་ནག་པ་ང་ཞ་ལག་པ་ཨི་ཟུག་ད་རི་མོ་འོ་ཟུག་མེད་དེ་ནོག་ཨི་འོ་ཟུག་ཟེར་ཁན་རིག་ཡོང་འདུག་ལེ། སྐྱོད་སྐྱོད་སྐྱོད། ད་ང་ཏང་རི་མོ་ད་གོ་གོ་མ་སྦྱང་ཅེས་ལ་ཏེ་ནེ་ང་ཏང་དགེ་རྒན་ཅིག་བསྟེན་ཏེ་མེད་ནི་ང་ཏང་རི་མོ་ཁ་ཏང་ཏེ་ནེ་ང་ཏང་ལག་པ་འགྲུལ་ཅེས་མ་ནོག་ལ། ད་འོ་ཏེ་འོ་ནང་ཏེ་ནེ་ང་ཏང་ཕྲུ་གུ་གཅིག་ན་གཅིག་ན་ང་ཏང་མོལ་དགོས་ཤེས་པོ་ཙམ་ཅིག་ཁག་ཅན་འདུག། ད་ང་ལོ་ལྔ་པ་ཨིན་ཧ་ལ་ལེ། ཡ་ཡ། ལོ་རིམ་ལྔ་པ་ཨིན་ལེ། ཏེ་ནེ་ཏེ་ཁེ་ཏེ་ང་ད་གོ་མ་ད་ང་ལོ་རིམ་དང་པོ་ཨིན་ན་ཡོང་ཟ་ནེ་ད་ཁོང་ཚང་མས་ཨ་ཅོ་ཚང་མས་སི་ནི་ཡར་རུ་ནེ་ཧ་ལ་ལེ། ཡ་ཡ། ཐང་ཀ་ཨ་ཟུག་བཞེངས་འདུག། ཏེ་ཟ་ནེ་པད་ཏེ་ཡང་ཏེ་ད་གོ་མ་ཀ་ཟུག་ཤ་དང་སྟང་ཅོག། ད་ཀ་ཟུག་ཤ་ང་ཉན་ན་ཉན་ན་མ་ནོག་ཨ་ཟུག་ཤིག་ཐེ་ཚོམ་ཞིག་ཆད་པིན་ཧ་ལ། ཏེ་ནེ་ད་ཏེ་ཨ་ཅོ་ཨ་ཟུག་ཏེ་ནེ་ས་ལང་ཨ་ཟུག་ལོ་ཕི་རེན་ལི་ཉམ་པོ་འདུག། ཏེ་ནེ་འདུག་ཤོས་པ་ཉམ་པོ་ཨ་ཟུག་ཅོས། ཏེ་ནེ་སི་ནི་ཡར་རུ་ཉམ་པོ་ཡང་ཨ་ཟུག་ཀ་ཟུག་ཅོ་ནོག་ཀ་ཟུག་དང་སྟང་ནོག་ཀ་ཟུག་པིར་ཁུར་ཟོ་པིར་ཁུར་ཟོ་ནི་ཕ་ལ་ཡོང་འདུག་ཧ་ལ། ཀ་ཟུག་ཨ་ཟུག་པིར་ཁུར་ཟོ་ཉམ་པོ་ཀ་ཟུག་དང་སྟང་ནོག། ཏེ་ནེ་འོ་ཏེ་ཕ་ལ་ལབ་ས་ལེ། ཏེ་ནེ་དག་ས་ད་ཨིན་ན་ཁྱེད་དང་ཅོ་རང་རང་ཨིན་ད་ཅི་ཟེར་སོང་། དེ་ཡང་བཏང་སྟེ་ཅོ་ན་པ་ཨ་ཟུག་མི་ངན་ཅི་མི་རུ་ཁ་ལ་ལེ། དེ་ཡང་བཏང་སྟེ་ཅོ་དེ་ནེ་ཡང་ཁ་ཅིག་ཡོང་འདུག་པ་ལེ། ཙ་པིག་ཅིག་ཅོ་སམ་པན་ཅིག་ཡང་ཡང་ཡོང་ཅི་མ་ནེ་བུད་དེ་ཡང་ད་ཨི་པ་ད་ང་ན་ཚེར་ཏེ་རག་པ་བ་ཟེར་ཁན་ཅིག་ཡོང་འདུག་པ་ལེ། འོ་དོ་མ་ཚེར་ར་ང་ད་ད་སྙིང་ཐག་པ་ད་ཨིན་ན་ང་ཡོང་སེ་ཧ་ལ་ཨི་ལའིན་ཨིན་ན་ང་ཡོང་སེ་ཨི་ལའིན་པོ་ང་ཨ་ཟུག་ཅོ་པུ་ར་ཨ་ཟུག་ཅོ་ཨིན་སམ་ན་ད་མི་ངན་ཅི་མི་རུ་ཁ་ལ་ལེ། དག་ས་བུ་ཚ་ཀྱང་ཡོད་དོ་ནོག། ཏེ་ནེ་ང་ཞ་བུ་མོ་ཨི་ཀ་ལཱས་ན་སི་ཊུ་ཌེན་ཊ་བུ་མོ་གཉིས་མ་ནེ་མེད་ཧ་ལ་ལེ། ཡ་ཡ། ཏེ་ནེ་གཉིས་མ་ནེ་མེད་པ་སང་ཏེ་བས་ཏེ་ཅིག་པ་ད་ཨ་ཟུག་ཆ་ར་ལ་ང་ཞ་ངས་ད་ཡང་ང་ཏང་ནམ་ཞིག་ན་ང་ཏང་དགོན་པ་མཇལ་ལ་ཆ་ཅིག་དང་ཡ་ཡ། ད་ང་ཏང་ཕྱག་འཚལ་ཕྱག་འཚལ་ཟེར་ནོག་པ་ལེ། ད་ཏེ་ནེ་ཅིག་ན་ལེབས་སེ་ནེ་ཡང་བཞེད་ཡོད་མེད་ཧ་ལ་ལེ། ད་ཅི་བཞུགས་སེ་ནོག་ཨ་ན་ཅི་བཞུགས་སེ་ཀྱག་ད་ཨ་དུག་གེ་ན་ཅི་བཞུགས་སེ་ཀྱག་ཟེར་ཁན་པོ་པུ་ར་བཞེད་ཡོད་མེད་ཙམ་ཞིག་ང་ཞ་དག་ས་ ཨ་ཟུག་བཞེངས་ད་བཞེངས་ཐ་ལ། ད་ཨ་ཟུག་བཞེངས་དེ་ནས་ང་ཏང་ཡང་ད་འདུ་ཁང་ཞིག་ན་མཇལ་ལ་ཆ་ཅིག་དང་ཧ་ཡུ་ཡུ་ཨ་ཟུག་ཡིན་ནོག་ཕྱག་རྡོར་ཡིན་ནོག་དེ་ནས་ཡུ་སྤྱན་རས་གཟིགས་ཡིན་ནོག་དེ་ནས་ཨི་ཨ་ཟུག་འཇམ་པའི་དབྱངས་ཡིན་ནོག་ཟེར་ན་དེ་ཅབ་ཅབ་ཨི་ཏུ་ཡོད་རང་ཧ་ལ་ལེ། ཙམ་ཞིག་ར་ཡི་ལག་པའི་ན་ཅོས་མཁན་པོ་སྟིང་ནས་ད་དགོན་པ་རེ་འདུ་ཁང་དེ་ཚོ་རེ་མཇལ་ལ་ཆ་ཅིག་དང་ཅབ་ཨི་ཏུ་ཡོང་ཅི་མ་ན་ཧ་ལ་ལེ། ཨོ་ཟོ་ཡོད་རང་། དེ་དུས་དེ་ཙམ་ཅིག་དེ་ནས་ཉེ་རང་དགའ་བ་སྐྱེ་རག། དེ་ནས་དེ་ན་ཁྱེད་ཚ་ནང་ད་ཧ་ལ་ཨི་ཟ་ཅི་ང་ཤེས་ཏེ་ནོག་ང་ལ་ང་ད་ཅང་ཤེས་ས་མེད་པིན། ད་ཕྱག་འཚལ་ཟེར་ཤེས་ཤིག་མ་ནི་ཅང་ཨི་ཟུག་ཞིག་ཤེས་ས་མེད་པིན་བསམ་པ་རག་ལེ། ཏན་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 མ་བདེ་མོ་མོལ་ལ་མཛད། ཀ་ས་ནོ་ནོ་ལེ། དེ་ནས་ཉེ་རང་ཨི་ཀ་དེ་ནས་ཐང་ཀ་མ་བདེ་མོ་ཞིག་བཞེངས་སེ་མཛད་དེ་ནོག་ལ་ཅིག། དེ་ཐང་ཀའི་ན་ཅི་བཞུགས་སེ་མཛད་དེ་ནོག་ལ་ཅིག། ཡུ་ཁྱོད་ཟེར་ན་རྡོ་རྗེ་འཆང་བཞུགས་སེ་ནོག་ལ་ལེ། ཡ་ལེ། ད་ནོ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 ་ཀ་ནས་བཞུགས་སེ་མཛད་དེ་ནོག་ལ་ཅིག། ང་ནུབ་ར་ཡར་མ་ན་ཡིན་ལེ། ཡ། དེ་ནས་ངའི་མིང་ཕུན་ཚོགས་དབང་འདུས་ཡིན་ལེ། དེ་ནས་ང་ཁྱོད་ཟེར་ན་ཨི་ཀ་སིགས་ཡར་དེ་ནས་ལོ་དྲུག་སོང་སྟེ། དྲུག་པ་སོང་སྟེ་ནོག་ལ། དེ་ནས་ང་ཁྱོད་ཟེར་ན་ཨོལ་པེ་ཊན་པོ་ཡིན་ཧ་ལ་ལེ། དེ་སྔོན་ལ་ཁྱོད་ཟེར་ན་ཨི་ཀ་ལོ་དྲུག་ཙག་པ་ཡིན་ཧ་ལ་ལེ། ཡ་ཡ། དེ་ནས་དག་ས་བ་ཁྱོད་ཟེར་ན་འགྱུར་ཏེ་ནང་ད་ཡུ་ལོ་བཞི་དེ་ནས་ VFA སྐལ་པོ་ཅོས་ཏེ་ནོག་ཧ་ལ་ལེ། དེ་ན་ནིང་ཞིག་འགྱུར་ཏེ་ཡིན་ཧ་ལ་ལེ། སྐྱོད་ཅིག་སྐྱོད་ཅིག། ཕུན་ཚོགས་ལེ། དེ་ནས་ཉེ་རང་དེ་ནས་ཡར་མ་ན་ཡིན་ནོག་ལ་ཅིག། ཡར་མ་དེ་ནས་མ་བདེན་པའི་ང་ཏང་རྟེན་མ་རྙིང་མ་ཅིག་ང་ཏང་ཡོད་དེ་ནོག། དགོན་པ་མ་རྩ་ཅན་ཅིག་ང་ཏང་ཡོད་དེ་ནོག་ལ་ཅིག། ད་ཡུ་ཙོགས་སེ་དེ་ནས་ཉེ་རང་དེ་ནས་ཡར་མ་དགོན་པའི་ནང་དེ་ནས་ཡར་མའི་ང་ཏང་དགོན་ཉོག་ན་ང་ཏང་སྐྱེ་ཅེས་སི་ཀ་བཞག་སྟེ་དེ་ནས་ཉེ་རང་ཨི་དཔོན་འཇམ་ཅེས་སི་ན་བརྩོན་འགྲུས་ཤིག་ཡོང་ང་ས་ཡ་མན་པ་དེ་ནས་ཉེ་རང་རང་དེ་ནས་ང་ཏང་འདོད་པ་ཅིག་སྐྱེ་ཀ་ཞིག་ཡིན། ད་དྲང་པོ་ཟེར་ན་གོ་མ་ད་ཨི་ཙམ་ཞིག་པ་ཏང་ཡོད་པིན་ཧ་ལ་ལེ། ཡ་ཡ། པེན་ཊིང་ན་ཤོག་ཡོད་པིན། དེ་ནས་ཐང་ཀ་པེན་ཊིང་ན་དེ་བོ་རྒྱུས་ཤིག་མེད་པིན་ཧ་ལ་ལེ། གོ་མ་ཡོང་སང་དེ་ནས་ཨི་ཀ་ཡོངས་པ་དང་དེ་ནས་པེན་ཊིང་ཅོ་པིན་ཧ་ལ་གོ་མ། དེ་ག་ནས་རྒན་ལེ་བཀའ་དྲིན་ལ་དེ་ནས་རྒན་ལེ་སེ་དེ་ནས་གོ་མ་ནས་ད་ཨི་སངས་རྒྱས་པོ་ཅིག་ད་གོ་མེ་ཀ་ཅིག་ད་བཞེངས་ནོག་པ། བེ་སིག་མཉམ་པོ་ཀྱག། སྟོན་པ་བཞེངས་ཅེས་དེ་ནས་སྒྲོལ་མ་བཞེངས་ཅེས་དེ་ཚོ་ཡོད་ཀྱག་པ། དེ་ནས་གོ་མ་སྟོན་པ་བཞེངས་ནས་དེ་ནས་རྒན་ལེ་སེ་མཉམ་པོ་མཉམ་པོ་སྐོར་ལ་དེ་ཚང་མ་པུ་ར་བཤད་བཏང་འདུག་པ་ལེ། ཡ་ཡ། དེ་ག་ནས་པུ་ར་ཧ་གོ་རག། དེ་ནས་ཅི་བཞུགས་ཟེར་ན་དེ་ད་དག་ས་ལོ་དྲུག་སོང་སོང་ནོག་པ་ལ་ལེ། དེ་ནས་ད་དག་ས་པ་ད་མ་མང་པོ་ཧ་གོ་ཟེར་ཧ་ལ་རྒན་ལེ་བཀའ་དྲིན་ལ་ད། མ་མང་པོ་རིག་ར། དེ་ནས་ད་གཞུང་གི་བསམ་གྱི་ད་ཨི་པེན་ཊིང་པོ་དེ་ཁན་ཅང་ལ་ཞིག་དང་ཁམས་པ་ནང་ཟེར་འདུག་པ། ད་ཨི་པེན་ཊིང་པོ་ཨི་པེན་ཊིང་སྦྱངས་སེ་དེ་ཙམ་ཞིག་ཡོང་གོ་ཡོང་མོག་དེ་ཟུག་ཟེར་འདུག། དེ་ནས་ཀུ་ལེ་ཀུ་ལེ་ད་ཧ་གོ་སེ་ཨི་ན་ཙམ་ཞིག་རྩ་ཅན་ཡིན་ཐང་ཀ་ཟེར་མཁན་པོ་དེ་རྒན་ལེ་ཟེར་ཧ་གོ་བཅུག་པ་ད་པ་སྡུག་ཉིན་འགྲོ་རག་ལེ་ཡིན་ན། ཡ་ཡ་ཡ། ད་མ་སྦྱང་ཉིན་འགྲོ་ཆ་མེད་ན་ལེ། དེ་ཨི་ཟུག་པོ་ཡོང་རག་ལེ། ད་དག་ས་དེ་ནི་ང་ཏང་དགེ་རྒན་ངོས་ནས་དེ་ནི་ང་ཏང་བེ་སིག་པོ་ལ་ཅིག་གོ་མ་དེ་ནི་ང་ཏང་ད་ད་ན་ཡང་པོ་དེ་ནི་ཐུབ་པའི་ང་ཏང་ཐིག་ང་ཏང་ས་ལ་ཀྱང་ལ་ཅིག། ད་ཨི་ཐིག་ངོས་དེ་ནི་ང་ཏང་བདེན་པའི་རང་དག་ས་ང་ཏང་ཨི་ཀ་ཐིག་ང་ཏང་ཤེས་ས་མ་ནོག་ལ་ཅིག། ང་ཏང་ཐིག་ངོས་དེ་ནི་ཏན་ཏན་ཏིག་ཏིག་ཅོས་སེ་ཡོང་དགོས་ཤེས་པོ་ཙམ་ཅིག་ཁག་ཅན་ཡིན་ནོག། ད་ཨི་ན་བདེན་པའི་ང་ཏང་ཐིག་ཙ་ཅིག་ང་ཏང་ཅོ་ཅུག་ཆ་ན་དེ་ནི་ཉེས་པ་མ་ཆེན་མོ་ཞིག་ཡང་ཡོད་ཀྱག་ལ་ཅིག། ད་ཨི་ཚང་མ་དེ་ནི་ང་ཏང་ཐུགས་སྣང་བོར་ར་མཛད་དེ་དེ་ནི་ཉེ་རང་ལོ་དྲུག་ཆ་ཁན་ནི་སློབ་ཕྲུག་ཞིག་ནོག་ལ་ཅིག། དེ་ནི་ཙམ་ཅིག་དེ་ནི་ང་ཏང་ཨི་ནང་ཐུགས་སྣང་བོར་དགོས་ཤེས་ཡང་ཡོང་ཅེས་དེ་ནི་ང་ཏང་ཨི་ཇུ་ནི་ཡར་ཕྲུ་གུ་ལ་དེ་ནི་ཙམ་ཅིག་ང་ཏང་མོལ་དགོས་ཤེས་པོ་ཙམ་ཅིག་ཁག་ཅན། ཀ་ས་ལེ། དེ་ནི་དག་ས་དང་ནས་མཐོང་སོང་ནོག། ད་ཨི་ཟུག་ཡོང་འདུག་པ་ལེ། ད་ཕོན་གྱི་ན་ལྟ་ན་མ་ནི་སངས་རྒྱས་ཀུན་བཞེངས་སོང་འདུག་པ་ད། ཐིག་བིག་མ་བཏང་སོ་སོ་རིག། དེ་ནི་ཙིག་ས་མ་རག་གི་ཡིན་ན་ནོར་འཁྲུལ་སོང་སྟེ་ནོག་ཧ་ལ་ལེ། དེ་མིན་ནི་སངས་རྒྱས་སི་ཐིག་སྔོན་ལའང་བཅོས་ཏེ་མེད་འགྲོ་བ་ཧ་ལ་ལེ། ཏན་ཏན། ཙམ་ས་ཅན་གྱི་མེད་ན། དེ་དག་ས་སངས་རྒྱས་ཚང་མ་ཐིག་ཡོང་འདུག་པ་ལེ། མ་ན་ཅི་ཚང་མེད་ན། འདྲ་འདྲ་ཁོ་ག་ཆ་གོ་ཟེར་དུག་ཤི་ཡོང་དགོས་པ་ཧ་ལ་ལེ། སངས་རྒྱས་སོང་ཙམ་གྱི་ས་ཅན་ནོག། གཅིག་པ་དང་དང་ཧ་མ་གོ་ཡ་ནོག་ཧ་ལ་ལེ། ལ་དྭགས་སུ་མི་ཡོང་ན་གི་ཐང་ཀ་ཟོ་མོ་ཙམ་གྱི་ས་ཅན་ཡིན་ཟེར་མཁན་པོ་ཧ་ལ་ལེ། དེའང་པ་ཏ་ཡོང་དགོས་ཤེས་ཚང་མ་ཁག་ཅན་ཡིན་ནོག་ཧ་ལ་ལེ། པ་ཏ་མ་ཆ་ཡིན་ཟེར་འདུག་དེ་ནས། ད་ནོ་ནོ་ཨིན་ན་དེ་ནས་ཉེ་རང་ཐང་ཀ་ཡང་དེ་གྲོང་པ་དེ་ཚོ་ཡིན་ཀ་ང་ཏང་ཐང་ཀ་བཞེངས་ཅེས་སི་དེ་ནས་སྐབས་ཤིག་ཐོབ་པ་མ་ཐོབ་སྐབས་ཤིག། ཐང་ཀ་བཞེངས་ཅེས་སི་དུག་ཤིག་ད་མ་ཐོབ་ཡ་ལེ། དེ་ནས་རྩིས་པའི་མང་པོ་བཏང་སོང་སྤིན་ལེ། དེ་ནས་དགོན་པ་འོན་པ་ཙོགས་ལ་དེ་མཆོད་ཁང་ཙོགས་དུག་དུག་རེ་ཡོང་འདུག་ཡ་ལེ། དེ་ནས་ང་གུ་རུབ་གུ་རུབ་ཨི་ཀ་ནས་ཆབ་ཨི་ཟུག་ཆ་ཀ་ས་ཡ། དེ་ནས་ཉེ་རང་དེ་ནས་ནུབ་ར་དེ་ནས་ཡར་མ་ན་ཡིན་མཁན་པའི་བཞག་སེ་དེ་ནས་ང་ཏང་ཡར་མ་དགོན་པའི་ནང་འོང་ལ་ཞུ་ཞིག་གསོབ་ཅིག་ཕུལ་ལ་དགོས་ཟེར་ན་དེ་ནས་ཙམ་ཅིག་དེ་ནས་རང་ན་འདོད་པ་རག། དེ་ནས་ང་རང་རང་ཡུལ་ལི་དགོན་པའི་ནང་དེ་ནས་ང་ཏང་ཞིག་གསོབ་མ་ན་མཚན་ཉིན་གཅིག་ཅོས་སེ་ང་ཏང་ཕུལ་ལེན་བསམ་མཁན་ནི་རེ་བ་རེ་ཡོང་རག་ག་ཡོང་རག། དེ་བོ་ད་ཨ་ཟུག་ཞིག་བསམ་པའི་ཁོ་ར་རག་ཧ་ལ་ལེ། ཡ་ཡ། ཁོ་ར་རག། ད་དགོན་པའི་ཕི་དུག་ཞིག་ཅོན་བསམ་མཁན་ཅིག་མ་ཡོང་རག་ཧ་ལ་ལེ། དེ་ནས་ཡར་མ་དགོན་པ་དེ་ནས་ད་སྲུང་མ་ཁྱེར་ཟེར་ན་ཡེ་ཤེས་མགོན་པོ་ཟེར་ཟེར་ད་གཙོ་བོ་ཁྱེར་ཟེར་ན་ཡེ་ཤེས་མགོན་པོ་ནོག་པ་ལེ། དེ་ཞིག་ཐང་ཀ་བཞེངས་སེ་ང་དགོན་པ་ཕུལ་ལེན་བསམ་མཁན་ནི་བསམ་པའི་རྒྱལ་ལེ། ཡ་མ་དྲག་པོ་ར་ཡ་མ་དྲག་པོ་ར། བདེན་པའི་དེ་ནས་ཨི་ཙོགས་སེ་ང་ཏང་འདོད་པ་ཞིག་དེ་ནས་ང་ཏང་སློབ་ཕྲུག་ཚང་མའི་ནང་ང་ཏང་ཡོང་དགོས་ཤེས་མ་ཁག་ཅན་ནོག། ད་ཕུན་ཚོགས་ལེ་དེ་ནས་ཉེ་རང་ཀ་བོ་ཞིག་མ་ལེ་ནོག་ལ་ཅིག། དེ་ནས་ང་ཏང་ལོ་ཚང་མ་ཚང་དེ་ནས་ཉེ་རང་སི་ནི་ཡར་པོ་བཞུགས་ས་ད་དེ་རང་ལ་ཅིག། ཡིན་ནའང་དེ་ནས་ང་ཏང་དགེ་རྒན་དྲིན་ཅན་ཅན་ནི་དེ་ནས་ང་ཏང་དྲིན་གུན་ང་ཏང་ཁུར་དགོས་ཤེས་པོ་ཙམ་ཅིག་ཁག་ཅན་འདུག་དང་པོ། དེ་ནས་དགེ་རྒན་ནི་དེ་ནས་ད་བཀའ་དྲིན་འཇལ་ཅེས་སུ་མ་ ཁག་ཅན་འདུག་ག་ལ་ལེ། ཏེ་ནེ་དག་ས་ད་གོ་མ་ནེ་ཡོངས་སོང་ནེ་ཕར་ལ་ད་གོ་མ་ཡོངས་སོང་ནེ་ད་ཧ་གོ་མི་རག་ད་ནི་ལོ་6་སོང་སྟེ་ན་ད་ཧ་གོ་རག་ག་ལ་ལེ། དགེ་རྒན་པོ་ཙམ་ཞིག་ཨི་ཟུག་བཀའ་དྲིན་ཅན་ཡིན་ཟེར་ཁན་པོ། ད་ཏེ་སྔོན་ལ་པད་མིག་མ་བེ་འདུག་ཁན་ཅིག་ཙོགས་ཤིག་ཆ་རག་པ་ལེ། ད་དག་ས་མཐོང་སེ་ན་ད་ཨི་ཀ་དག་ས་ཐང་ཀ་བོ་ནེ་སྐོར་ལ་པུ་ར་རྒན་ལེ་ད་ཞིབ་གསལ་ཅོས་ཤད་དེ་ནོག་ག་ལ་ལེ། ད་ཨི་ཟུག་ཞིག་ད་ཨི་ཚང་མ་པུ་ར་ཤེས་ཏེ་ད་མ་བསོད་བདེ་ཅན་ཅིག་ཚོར་རག་ག་ལ་ལེ། ཏན་ཏན་ཅིག་ཏེ་ང་རི་ཚང་མ་རྒན་ལེ་མ་བསོད་བདེ་ཅན་ཡིན་ནོག་སང་རག་ལེ། ཏན་ཏན་ཅིག་ཏན་ཏན་བདེན་པའི་ཕུན་ཚོགས་ལེ་ཉེ་རང་མ་ཏན་ཏན་མོལ་ལ་མཛད་སོང་ལེ། གཞན་ད་ཏེ་ནེ་ང་ཏང་ཡུ་ཚེ་འདི་ཕྱི་མན་པ་ཏེ་ནེ་ཚེ་བ་ཕྱི་མ་ཚུགས་པ་ཏེ་ནེ་ང་ཏང་མ་ང་ཏང་བསོད་བདེ་ཅན་ཅིག་ང་ཏང་བསོད་ནམས་ཅན་ཅིག་ང་ཏང་ཡོང་ཅེས་ཡིན་ནོག་པ། ཡུ་ན་ཏེ་ནེ་ང་ཏང་བརྩོན་འགྲུས་ནེ་མཉམ་པོ་འོང་ལ་ཅིག་ཏེ་ནེ་སྣ་ཏེ་ནེ་ཡང་མ་ཡང་ས་ལ་ཏེ་ནེ་སྣ་ཅིག་ཅིག་མཛད་དེ་ང་ཏང་མཛད་དགོས་ཤེས་པོ་ཙམ་ཅིག་ཁག་ཅན་འདུག་ཏེ་ནེ་ང་ཏང་ཡིན་ན་ཁག་ཅིག་མ་ལ་ཏིང་འཇུག་པའི་ཀ། ཏེ་ནེ་ཐང་ད་ཡིན་ན་ད་ཐང་ཀ་པེན་ཊིང་ན་ད་དག་ས་ཁྱེར་ཟེར་ན་ཡུ་ཁྱེར་ཟེར་ན་ཇང་ཀན་ངའི་ཧི་སབ་སེ་ད་ཀམ་ཞིག་མཐོང་འདུག་ག་ལ་ལེ། ཡ་ཡ། ཐང་ཀ་པེན་ཊིང་ན་མ་ཡོད་དང་ཀམ་ཡོད་དོ་ནོག་པ། ཏེ་ཡོང་ཟེར་ནང་ཕྲུ་གུ་རེ་ད་མ་ཏེམ་ཞིག་པ་ཏ་མེད་པ་མ་ཡོང་ཡིན་ཆ་འདུག་སམ་རག་ལེ། ངའི་བསམ་པས་ན་ད་ཁོང་ན་ཧ་ག་གོ་ན་གལ་ཏེ་ཏེ་ནེ་པ་ཀ་ཡོང་ཆ་ཡིན་ཆ་འདུག་ག་ལ་ལེ། ད་ཡུ་ཇང་ཅེས་སུ་མ་ཁག་ཅན་ཡིན་ཆ་འདུག་ག་ལ་ལེ། ཏེ་ནེ་སུ་ཞིག་ད་ཡོང་ནང་ད་མ་གོ་མ་ལྟ་ཅེས་ཡ་ལེ། ད་གའུ་ཞིག་གའུ་ཞིག་ཇང་དགོས་འདུག་གའུ་ཞིག་པེན་ཊིང་པོ་ད་ཡིན་ཅེས་མ་ཁག་ཅན་ ཁག་ཅན་ཡིན། ད་ཡིན་ན་ཏེ་ནེ་ངའི་དོན་དག་པོ་ཏེ་ནེ་ང་ཏང་ཕྲུ་གུ་ནང་ལ་ཅིག་ཏེ་ནེ་ང་ཏང་སྦུག་ནེ་ཁྱོང་དགོས་ཤེས་པོ་རང་རང་རང་ཡིན་ཀ་ང་ཏང་ཙམ་ཅིག་ཁག་ཅན་འདུག་ཀ་ས་ལེ། ཏེ་ནེ་ད་ཅིག་ནང་ཅི་ཡ་ཟེར་ཏེ་ཏེ་ཙམ་ཞིག་ཨི་ཟུག་ཞིག་ཆ་མི་རུག་ལེ། ང་ཏི་ཡང་ཁྲོ་པ་ཞེ་ཟེར་ན་གི་ཐང་ཀ་ཇང་ཡོང་ཡུག་ཟེར་ཏེ་མ་ཏེ་དཀགས་པོ་འདུག་ག་ལེ། ཟེར་ཉན་ཅེས་མ། ཡིན་ནང་ད་ནང་ཁུག་ཅེ་ཡོངས་ཏེ་ཏེ་ནེ་ཅི་ཅི་ད་ཤེས་ཁན་ཅི་ཅི་ཁ་སྤེ་ཡོང་ནོག་པ། ཏེ་བོ་སེ་ཏེ་མོ་ཅོས་སེ་ད་སྲིད་པའི་འཁོར་ལོ་སེ་ཏེ་བོ་ཞིག་ཏེ་མོ་ཅོས་སེ་ཧ་གོ་ཅུག་ན་ཏེ་ཏེ་མི་ནང་ཁུག་ཆུ་ཏེ་འདུག་པ་ལ་ལེ། ཏེ་མ་ནེ་ཡིན་ན་ཟུ་པ་ཏ་ཆ་མི་རུག་ཏེ་མ་ནེ་མཇལ་ཏེ་ནང་ཆ་ཅེས་ཤིག་མ་ནེ་ཏེ་ཞིག་ཆ་མི་རུག་ག་ལ་ལེ། ད་བདེན་པའི་ཉེ་རང་མ་ལྡེ་མོ་མོལ་ལ་ཙུག་གཞན་ད་ཏེ་ནེ་བདེན་པའི་ང་ཏང་ཡིན་ན་ཏེ་ནེ་ཐང་ཀ་མཛད་ཁན་རི་མོ་མཛད་ཁན་སློབ་ཕྲུག་མ་མང་པོ་ཞིག་འདུག་བཞུགས་ས་མཛད་དེ་འདུག་ཏེ་ནེ་ཡུལ་སོ་སོ་ན་ང་ཏང་ཤི་ཀ་མཛད་དེ་ཏེ་བདེན་པའི་ང་ཏང་ཤེས་རིག་ཁག་ཅིག་ང་ཏང་སྲུང་བ་མཛད་དེ་ཏེ་ནེ་བདེན་པའི་ཏེ་ནེ་ང་ཏང་མ་སྤོབས་པ་ཅན་ནི་སྤེ་ར་ཡིན་ནོག་ཡིན་སོང་པ་སང་ཏེ་ནེ་དེ་རིང་ཏེ་ནེ་བདེན་པའི་ང་མཚན་ཉིད་སུ་ཀུལ་ལ་ཏེ་ནེ་སློབ་ཕྲུག་ཀུན་ནི་ཁྲོ་ཏེ་ནེ་ཨི་ཙོགས་ཐང་ཀ་བཞེངས་འདུག་ཏེ་ང་མཇལ་ཅེས་སི་སྐབས་ཤིག་ཐོབ། ཏེ་བདེན་པ་ཡང་ཏེ་ནེ་ང་ཏང་མི་མང་ཚང་མ་ཡང་ཏེ་ནེ་རང་རང་ཕྲུ་གུ་ཏེ་ནེ་འབྲི་ཀློག་གཅིག་པོ་བཞིན་ཏེ་འབྲི་ཀློག་གཅིག་པོ་མ་ས་ལ་ལ་མཉམ་པོ་ཏེ་ནེ་འབྲི་ཀློག་ནེ་མཉམ་པོ་ཨི་ཤེས་རིག་ཁག་ཙོགས་ནང་ཏེ་ནེ་ཕྲུ་གུའི་ཏེ་ནེ་ལག་པའི་ནང་ལྟ་དགོས་ཤེས་པོ་སྐྱལ་དགོས་ཤེས་པོ་ང་ཏང་བརྩོན་འགྲུས་ཅོ་ཅུག་དགོས་ཤེས་པོ་ཕ་མ་རེ་རེ་ཡང་མ་ཁག་ཅན་མ་ནོག་ཏེ་དེ་རིང་ཨི་ཀ་ཏེ་ནེ་ཉེ་རང་ཚང་མས་ཨི་ཟུག་གི་ལྡེ་མོ་མོལ་ཅེས་ལ་ངས་ཐུགས་རྗེ་ཆེ་ཞུ་ཡིན།